ཕྱི་པ་ནང་པ་མི་སྲིང་ལྷན་རྒྱས་ཚང་མ་ལ་ཇུ་ལེ་དང་ས་ལམ། དེ་ནས་སེམས་བསྐྱེད་ཤེས་ཡོན་རིག་གཞུང་ཚོགས་པ་ཡང་ན་སེམས་བསྐྱེད་ཨེ་ཇུ་ཀེ་ཤན་ཨེན་ཀལ་ཅར་སོ་སའི་ཊི་གོ་སྒྲིག་ཨོར་ག་ནའིཛ་ཞུས་ཏེ། དེ་ནས་ཕྱི་ཟླ་2པའི་ཕྱི་ཚེས་19དང་20། གཟའ་སྤེན་པ་དང་ཉི་མ། དེ་ནས་ཕེབ་རུ་ཝ་རི་19དང་20། སེ་ཊར་ཌེ་སན་ཌེ། དེ་ནས་སྔ་ཏོག་ཆུ་ཚོད་9པ་ནས་དེ་ནས་སྤྱི་ཚོགས་དྲ་རྒྱ་ཛུམ་དང་ཕེས་བུག་བརྒྱུད་དེ་ལ་དྭགས་ཕྱི་ནང་ཐུན་མོང་བའི་བགྲོ་གླེང་སེ་མི་ནར་ཞིག་ང་དང་སྐྱོད་ཅེས་ཆ་ཅེས་ཟེར་ནོག་ཧ་ལེ། སྐྱོད་པ་དེ་སྐབས་པ་དེ་ནས་ང་དང་ཛུམ་བེད་སྤྱོད་ཀ་ཟུག་ག་ཅོ་དགོས་ཤེས་དེ་སྐོར་ལ་ཉུང་ངུ་ཞུ་ཅེས་ཞུ་ན། དེ་ནས་གོ་མ་ང་དང་གུ་གལ་པི་ལེ་སི་ཊོར་ཞུས་ཏེ་ཡིན་ན་ཆ་དགོས་ཤེས་ནོག་ཧ་ལེ། དེ་ནས་ང་དང་ཡི་གེ་ཟུག་ཅོས་ནས་པ། དེ་ནས་ཡི་ག་ཛུམ་འབྲི་ཅེས་ཟེར་ནོག་ཧ་ལེ། སོང་པ་ཡི་ག་ཛུམ་ཀོལ་མི་ཊིང་ཞུ་མཁན་ཅིག་འདུག་ཧ་ལེ། དེ་ནས་ཡི་ག་ནན་ཅེས་ཟེར་ནོག། དེ་ནས་ང་དང་དེ་སེ་ནས་ཛུམ་པོ་ཨིན་སི་ཊོལ་ཅོ་ཅེས་ནོག་ཧ་ལེ། དེ་ནས་ང་དང་ཛུམ་པོ་ཨིན་སི་ཊོལ་ཚང་མ་སོང་ཚར་རེ་ལེ། སོང་ཟེར་ན་ང་དང་པད་རྒྱབ་ལོག་སྟེ་ཆ་ཅེས་ནོག་ཧ་ལེ། དེ་ནས་ང་དང་ཨི་ཟུག་ཅོས་སེ་ཡིན་ན་ཛུམ་པོ་སླེབས་ཏེ་འདུག་ལེ། དེ་ནས་ཡི་ག་ཨི་ཟུག་ཅོས་ནན་ཅེས་ཟེར་ནོག་ཧ་ལེ། སོང་པ་སང་ཡིན་ན་ནན་པ་སང་ནི་ང་དང་ཇོའིན་ཨ་མི་ཊིང་ཛུམ་ཡིན་ན་ཛུམ་ཤེས་དང་སིང་ཨབ་སིང་ཨིན་ཟེར་རེ་ཁག་གསུམ་ཡོང་འདུག་ལེ། སོང་པ་དེ་ནས་དེ་ལན་ང་དང་ཛུམ་ཡིན་ན་བཞུགས་ཤེས་པིན་པ་སང་དེ་སྐོར་པོ་ཞུ་ཅེས་ཞུ་ན། དེ་ནས་ང་དང་ཛུམ་ཡིན་ན་བཞུགས་ཤེས་པ་ཁག་གཉིས་ཙོགས་ཆ་ནོག་ཧ་ལེ། དེ་ནས་གོ་མའི་ཀ་ང་དང་ད་ལས་ལ་མོ་རིག་ཡོད་མཁན་པོ། ལས་ལ་མོ་རིག་ཡོད་མཁན་པོ་ཡིན་ནོག་ཧ་ལེ། དེ་ནས་ཨི་བོ་ང་དང་ཛུམ་མི་ལིང་པོ་ཡིན་ནོག་ཧ་ལེ། དེ་ནས་ཨི་ལིང་པོ་ང་དང་དེ་ནས་ལགས་སོ་སྤྱི་ཚོགས་དྲ་རྒྱ་ཝ་ཊི་སེབ་དང་ཨ་ནི་ཕེས་བུག་ཚང་མའི་ཀ་བཀལ་ཏེ་ཡོང་ཅེས་ཟེར་ནོག་ཧ་ལེ། སོང་པ་སང་དེ་ནས་ང་དང་ཨི་ལིང་པོ་ང་དང་ཝ་ཊི་སེབ་ཡིན་ན་སླེབས་པ་སང་དེ་ནས་ཨི་ཀ་ཨི་ཟུག་ཅོས་སེ་ནན་བཏང་ཅེས་ཟེར་ནོག་ཧ་ལེ། ནན་པ་སང་ཨི་ཀ་ང་དང་ཛུམ་ཨི་ཟུག་ཞིག་ཡིན་འདུག། དེ་ནས་ཨི་ཛུམ་པའི་ཀ་ཨི་ཟུག་ཅོས་སེ་ནན་ཅེས་ཟེར་ནོག་ཧ་ལེ། དེ་ནས་ནན་པ་སང་ཨི་ཟུག་ཞིག་ཡོང་འདུག་ལེ། ད་ཡོད་དག་སན་ཛུམ་པོ་ཕེས་ཏེ་མེད་པ་སང་ཨི་ཟུག་མ་ཆ་ནོག། དེ་ཐོ་རེ་ང་དང་ཛུམ་པོ་ཕེས་ཟེར་ན་དེ་ནས་ང་དང་ན་བཞུགས་ཤེས་ཆ་ཅེས་ཟེར་ནོག་ཧ་ལེ། དེ་ནས་གཉིས་པ་བོ་ང་དང་ཨི་ཀ་ཇོའིན་ཨ་མི་ཊིང་ཟེར་མཁན་ཅིག་འདུག་ལེ། ཨི་ཀ་ཨི་ཟུག་ཅོས་སེ་ནན་ཅེས་ནོག་ཧ་ལེ། སོང་པ་སང་ཨི་ཀ་ཛུམ་ཅི་ལོ་མི་ཊིང་ཨའི་ཌི་ཟེར་མཁན་ཅིག་ཡོང་འདུག་ལེ། ད་འོ་དེ་ཀ་དེ་ནས་མི་ཊིང་ཨའི་ཌི་ཀ་ང་དང་ཡིན་ན་ཁྱབ་བསྒྲགས་སྤེལ་ན་མི་ཊིང་ཨའི་ཌི་འབྲི་མཁན་ཅིག་འདུག་ལེ། 276672077 1། ཡུ་ང་དང་མི་ཊིང་ཨའི་ཌི་ཀ་ནན་ཅེས་ཟེར་ནོག། དེ་ནས་ང་དང་ཡི་གེ་ཟུག་ཅོས་ནན་ཅེས་ཅོ་ན། 27། དེ་ནས་66། 72། དེ་ནས་0 77 1། ཟུག་ཅོས་ནན་ཚར་ལེ། དེ་ནས་ང་དང་ཡི་ག་ཇོའིན་པའི་ཀ་ཟུག་ཅོས་སེ་ནན་ཅེས་ཟེར་ནོག། ཞུ་ད། དེ་ནས་ཡི་ག་ང་དང་མི་ཊིང་པཱས་ཀོཌ་ཟེར་མཁན་ཅིག་ཡོང་འདུག་ལེ། དེ་ནས་མི་ཊིང་པཱས་ཀོཌ་ཟེར་མཁན་པོ་ཡིན་ནོག་ཡ་ལེ། 2022། དེ་ནས་2022་འདུག་ལེ། དེ་ནས་ཡུ་ང་དང་ཡི་ག་ཨི་ཟུག་ཅོས་སེ་ནན་ཅེས་ཟེར་ནོག་ཡ་ལེ། 2022། དེ་ནས་དེ་སྟིང་པོ་ན་ང་དང་ཡི་ཨོ་ཀེ་ཨ་ཟུག་པོ་ནན་བཏང་ཅེས་ཟེར་ནོག་ལེ། སྐྱོད་པ་དེ་ནས་ང་དང་ཡི་ཛུམ་བེད་སྤྱོད་ཅོ་སྟངས་དང་ཡི་ཁྱབ་བསྒྲགས་ཀུན་ཚང་མ་ལ་འཕྲོད་བཅུག་ཅེས་དང་དེ་ནས་ཡང་ཚང་མ་སྐྱོད་ཅེས་ལ་ཞུ་ཡིན། དེ་ནས་གལ་ཏེ་ཛུམ་ཡིན་ན་ང་དང་ཐུག་ཐུབ་ཅེས་མ་ཆ་ན་དེ་ནས་ང་དང་ཕེས་བུག་ངོ་དེབ་ཀ་སྐྱོད་དེ་ང་དང་གཟིགས་ཐུབ་ཅེས་ཟེར་ནོག། དེ་ནས་ཚང་མ་ལ་ཇུ་ལེ། ཐུགས་རྗེ་ཆེ།